ကြီးတို့မှရေးစားရသွားပြီနော်ဟာဒါဘာတူလို့ဟာမြောင်းမြောင်းတော့ရပါတယ်ဒီအမနဲ့ကလည်းတခြားဘယ်မိမမှချစ်ဖို့မစမ်းနဲ့ရှင်းတယ်နော်သူဆိုတော့တင်းကျင်တယ်ပြီးပွင့်ကျင်တယ်ပွင့်ရမှာပဲဟဲ့ငါတို့ကပွင့်မယ်မျိုးမဟုတ်ဘူးငုံမျိုးအခုခုဘာလို့ဖြစ်သွားတာလဲမျိုးမင်းကငါရစိတ်ဆင်းရဲစိတ်ဆင်းရဲလည်းမတတ်နိုင်ဘူးလေမာကြီးတို့ပဲမောက်ကိုမိမမပေးစားနိုင်ဘူးဆိုအဲ့တော့မောက်ယောက်ျားရှူမလို့ပေါ့ဘာတာကိတ်နဲ့လွဲပြီးတော့နှစ်ရာဖလာတာနဲ့ညားရမယ်ဟဲ့ဒီလိုလေကျွန်တော်လည်း living together နှစ်ရာအောင်ပါဘာဘာငါသိနေတယ်ကျင်းလိုက်ပါနော်အခုမှတော့ကျင်းရတော့မှာပေါ့လေအမတော့တုံးတယ်တုံးတယ်ဘုမဆိုင်အောင်အမအဲ့တော့ဘုမဆိုင်အောင်တုံးသိန်းတော့လားဘုမဆိုင်အောင်အဲ့လောက်မှမတန်တော့ဗျာတုံးသိန်းတော့ဘယ်လိုပါလဲချစ်ပြီးမှမတန်ဘူးဆိုပြောလို့မရဘူးလေသာမကျမရဲ့ရှုပ်ပြီးပြောတာကိုပက်စံနေရှိနေဘာဖြစ်လို့လဲဒီမှာမင်းကိုဘာမှဖြစ်ဘူးဖြစ်နေတာမင်းဖြစ်နေတာကျွန်တော်ဘာဖြစ်လို့လဲမဘာဖြစ်ရမှာလဲမိညာမိုးပြန်လာလမ်းမှာတလားလုံးမင်းတိုက်လာခဲ့ရလေအဲ့ဒါမင်းကားနံပါတ်မှတ်ပြီးအခုရော်ကြီးလာတောင်းနေကြတာဟာမဟုတ်ပါဘူးမရဲ့ဟိုကျွန်တော်အေဝတ်တနေမှမပြန်လာခဲ့တာဘာတနေမှမပြန်လာလဲမင်းကားမင်းသွားကြည့်လိုက်ခေါင်းမိုင်းတစ်ပိုင်းလုံးရစီရကိုမရှိဘူးကိုအကျင့်ကိုသိရမလားမူးပြီဆိုလို့ရှိရင်မူးနေတဲ့အချိန်မှာဖြစ်တဲ့အကုန်လုံးမင်းဘာမှမသိတော့ဘူးလေအဲ့ဒါကြောင့်လေဒီအရက်ကိုမတောက်နိုင်လို့ပြောနေတဲ့ကိစ္စကိုဘာမှလည်းမသိဘူးဒီတော့တေချာလို့လာမရဲ့အခုချိန်ကြီးတေချာလို့လာလုံနေဟလားသူကအခန်းထဲမှာလော့ချပြီးနေနေဒီနေ့ဘို့တော့မင်းအကိုရှိကိုရောင်းလို့တော့ပြန်မရှောင်းနိုင်ဘူးလေမင်းသိသွားလိမ့်မယ်တလားသွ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 ားဟိုတော့လည်းဟုတ်ပါရဲ့ကျွန်တော်ညာကိစ္စဘာမှမသိတော့ဘူးပေါ်နေရတယ်ကောင်းတော့မှာပေါ်ပေါ်နေရအောင်ဒီနေ့ကြာတော့ကောင်းပါရဲ့ဆန္ဒဟုတ်ကောင်းနိုးပြီလားအဲမနိုးသေးဘူးလားတို့လေနိုးသေးတော့နိုးလိုက်ပါအာသူကတော့နိုးလာမှာပေါ့ရှင်နိုးလာမှာပဲပြောတော့
ကွာတော့အလှကတ်ကလေးတွေပဲရိုက်ဆောင်စေနော်။ဟောကိုရတော့ကျွန်တော်ရိုက်လိုက်ပါဗျာနော်။ยายๆเสียตะเม็ดเสร็จเนี่ยนะอ้าวโอเคเว้ยตะเม็ดอ้าวตะเม็ดพี่เอารอบต่อส่งเลยไล่มั้ยเนาะเอ๊ะๆตะเม็ดซ้าพี่มาตะแซ่บพี่ยายๆเนาะโอเคๆๆเอ๊ะๆแกๆแซ่บขึ้นดิตะเม็ดซ้าหน้าจ้ะเว้ยตะเม็ดซ้าหน้าเลยยะดิซ้าเลยโอเคยะดิแกกูเอ๋ไล่ๆซ้าอูดิกูตะเม็ดตีตันมาละเจซุบะเนาะโอ้ซ้าเลยพี่ลาแกมั้ยก็มั้ยกูรอส่งเลยโอเคเดี๋ยวเนี่ยตอนเนี้ยตั้งซะเดี๋ยวบอกเลยนะเดี๋ยวเนี่ยจองยาเนี่ยปอกเลยพี่ว่าน้องอ่ะเนี่ยติดกระดาษอยู่ตัดตาแล้วส่วนยดีอ่ะกูเย่ถั่วด้วยลักกองวอเปียสู้มาแล้วเปียอ่ะเจ้าจนทีนี้เนี่ยรอบแท้จองยาเนี่ยคู่ย้ายหมดซีซั่นนี้นะเนี่ยเมยดีโปรดิวเซอร์ကြီးကတော့ယတိမယတိဖြစ်နေပြီလားအဲဒီအခွင့်အရေးကောင်းကိုလက်မလွတ်စေနဲ့နော်သမီးညီမလေးစားကြည့်ကဲအေးစီလေးစားလိုက်ကြဟိုမှာဖြစ်ရိုက်ဖို့အတွက် location လေးတွေတော့ကြည့်လိုက်ပါနော်กูပြောရတဲ့ကိစ္စလေးရေစဉ်းစားပြီးသွားရတယ်။ဘာကိစ္စလဲ။ကိုရတီကိုလက်တက်ခွင့်တောင်းလာတဲ့ကိစ္စလေး။ကိုရဲ့ကျွန်တော်အဆဆရရပြည့်စုံနေလို့ပြောဘူး။မင်းအနေနဲ့ရင်းချင်မှရှိပါဘူး။ဒါပေမဲ့အခုလိုလူပညာအလုပ်တွေလုပ်ခွင့်ရအောင်လဲမှာ။မင်းအပြည့်ဝအယုံဆက်ပြီးလုပ်ချင်တယ်။အဲ့တော့မင်းနားနေနေမှာ။ကိုနားနေပြီးနေပါလေ။ရတီဘက်ကကိုလက်ခံလာမဲ့အချိန်ဒီကိုပြန်ပါဆွေးရှိနေဆောင်နေပါဘူเจ้าไม่เอาเลยโหลแล้วสิได้ไปยောက်เลยแล้วสิได้ไปยောက်ล่ะโหเอ้กูโกเนมไม่กล้าหรอกซิ้นชุบโหละยောက်ล่ะเสียยောက်หรอกเนี่ยตบแม่เสียดิเมเยดิตรุโหเนี่ยยောက်นี่เลยเสียดิแม่เมเยดิบ้าเสียแล้วจอญาสะท้องมีดิเหรอไม่ติดหรอกทีวีดิจอญาดิแท้มาอแงแน่ปานเลยโมเลยดิไอ้นี่บ่เนี่ยดิโฮเทลโหบาละหลุดล่ะจอญาลาไล่ดาบ่เสียเมเยดิเนี่ยลั้นจักก็တော့เสียดิลั้นถั่วနေดาเว้ยเกวินเซเลตโหเจนีบาโลบอตโหถ่ายงัวอ่ะญาลาไล่ดาว่ะเสียหมูรู้สิกูไล่ตั้วจิดิพี่เรามาเราก็บอกว่าโหลเลยไม่บอกหรอกนี่ป่ะกว่านี่เนี่ยญาติเราก็จะจี้จ่าเลยอ่ะจี้แต่ตรุก็ประมาณย้ายนี่โอ้มาเสียมาเบตามเลยกะเสียเสียเอาคนละหมดตรุก็ค้าย้ายนี่แหละเสียเนาะหาตีป่ะเนี่ยกว่าငါလည်းကိုက်ရတော့ဆရာ။ဒီလိုပြောကမလဲတူလား။ဟုတ်တယ်ဆရာ။တူတူ။
ဒီနေ့ကိုလုံးကိစ္စနဲ့ရေကောင်းခဏပြန်တော့ဒီရှူတင်မရှိဘူးဆိုတော့ကိုလည်းပြန်လိုက်ခဲ့ပါအော်မလိုက်တော့ဘူးမနေ့ပြန်မယ်ရှူတင်ကပြန်စားတော့မှာဆိုတော့ဒီမှာပဲနားနေလိုက်တော့မယ်ဟုတ်ပြီဟောယရီကိုဘာမအောင်မလဲမမတော့ဘာမเจอแล้วก็บ่าวละพุงนี่ต้มแล้วเนาะตรุต้มมาบ่เสี่ยเยพุงซ้าเว้ยเสี่ยเยเราเลิกมาบ่เป๊ะๆๆเสี่ยจ้ะเนี่ยนี่งางาต้มชิต้มแล้วไม่ต้มชิไม่ต้มเนาะมิ้นบ่าวก็เสี่ยไม่ลงเนี่ยเอ้งาค้านน่ะมิ้นอไลท์ตินลงบ่เปลี่ยนได้โอเคมั้ยถ้าพี่รู้เลยโหงาก้าวละเองบ่แล้วหมดโหนี่โดมินทมิลีอ่ะบะกูพยาบูตั้วจินโลเด้อะน่ะงาก้าวละลูกอ๋อเมยดีตั้วมาล่ะอือถูกต้องฮะถูกป่ะดิบะดางาก้าวละครับเนี่ยฮะโหนี่อะน่ะส่วนนี้โหบะกูตะหมูล้นลิพยาบูตั้วมั้ยตะนี่กงตั้วมาบ่อะน่ะบะเราไปอ่ะมั้ยอะเส้นเมยดูไปป่ะอ๋อพี่อาบูตั้วราวไลฟ์ปูอ่ะมาซะแล้วเลยเราจะไลฟ์กุตัวยาบ่ยาบ่ได้สิเมียตรุไปเฮ้ยังตะโพก้าวหน่อยมั้ยติล่ะถ้าจังบ่รู้ชั่วๆเล่นผิดอยู่ขอรีบส่งเนาะน้องมิลิตั้วขอลาเนาะโหก้าวเนาะดีแล้วมามินทมิลิโอ้เจอเราดีโฮเทลอ่ะเสียอ่ะดิเอเดบายโอ้ตั้วลาอ่ะอศีเปียงสุบิอ่ะเจอโปรไวท์ไดซีไปซื้อท่ามาเอาไม่อยู่วุซื้อเองโฮเทลหุ่นนั้นนี่ก็ไม่รู้อยากไปเฉ็ดจริงแน่พ่อเด้ยได้ๆๆเอ้ยน้องเสียบ่ทันหมดเลยเสียฮะเสียบ่ไม่ทันน่ะไม่ใช่หรอกว่ะดูว่ะโอ้มินทมิลิโอ้โดโฮเทลอ่ะเสียอ่ะดิโอ้งาโอ้โปรไวท์ไดซีไปซื้อท่าเลยสออ่ะเนเน่ชิมยะไล่บ่าวအဲ့လိုပြောလိုက်ရမှာဟင်ဘာလို့ကျွန်တော်လုံးရလဲဟိုမင်းသမီးလေးရောရှင်းပြလားအဲ့လိုအော်ဟုတ်ပါတယ်မင်းသမီးလေးဟိုဆရာကဟုတ်ပါမှာဟုတ်ပါအဲဆရာကအဲသူ့ကို private taxi ဆက်ဖို့ခိုင်းထားတာပါဟုတ်ပါတယ်ခင်ဗျဟုတ်တယ်သူပြောတဲ့အတိုင်းပဲတောင်းမလို့အဲ့ဆိုလည်းသွားကြပါအာဟုတ်တယ်ကြပါThank you.
ยายจ๋อยายนี่มาลูกกูก็ได้จับเลยอ่ะผมไม่ไล่ดอกกูยายจ๋อกลับมาใช้ยาเนี่ยตู้ไข่เลยป่านซะนะเยอะดิอ่ะได้ดอกสรแล้วยายนี่แค่เมียนี่แหละตูดิเว้ยบ้าอะน่ะเสียชื่อไม่เข้ากูยายนี่ไม่แก่เสียอเปลี่ยนจ่ายตู้เมียอยู่เหมือนโหลแหละอ่ะบะโก้ဝင်ปุ๊บไปอ่ะมั้ยกูบะโก้ဝင်ปุ๊บโหลเลยย่ะกาวเลยจ้วยทาไปดาขึ้นนี่ไปปะสันแหละอเจเชไปดาอ๋อกาให้มาแหละไอ้กงป่ะบ้ามาเส็งปูเนี่ยเยอะดิเส็งดีเล
没过来弄你了，啊，妹子，不要变了。哦，哦，雪碧妈叫你来的。哦，好，还有。
မင်းပိုင်တဲ့ဟိုတယ်မှာကြောင်ညာလာလိုက်တာတော့ငါ့ကိုဖုန်းလေးပါလိမဆက်ဘူးကွာဟုတ်မင်းသမီးဟိုမင်းသမီးရဲ့ကြောင်ညာလေဆိုကျွန်တော်မလွတ်တဲ့အားပေးတာဗျဟုတ်ကဲ့ဟိုခုနပြောတာ तू तू ဟိုတယ်ဟာဟုတ်တယ်လေဟိုမင်းသမီးကိုပြောမပြထားဘူးလားဖေကဘာလဲဈေးလျှောက်ပေးရမှာကြောက်လို့လားဟိုမင်းသမီးမင်းသမီးကိုဈေးမလျှောက်ပေးဘူးလားအော်အဲ့ဒါကျမအပိုင်းမဟုတ်ရှင်ကျမအဲ့ဒါမသိဟုတ်ဟေ့ဟိုငါဘာဝိုင်းလို့မရအောင်လဲပြီးသွားပါပြီကွာဘာမှမလုပ်တော့ပါဘူးမင်းသမီးကဘယ်လိုသွားမှာလဲငါမင်းသမီးကိုရန်ကုန်လိုက်ဖို့ပေးရမှာကွာအမှန်နောက်ကျနေပြီကွာကျန်တော့မင်းပေါ်ဆိုင်တော့ဟောဟိုမင်းသမီးသွားရင်နော်အဲ့ဒါသွားပြီရအောင်ဘယ်နေပြီးသွားလိမ့်ခင်ဗျာแน่ชิมาโลจิมาเลยนะเนี่ยจนอมินทมิโอกุญญ์จินโลเล่มิตัวจิมาจิมาเล่เนี่ยซะชามကျွန်တော်ဘယ်ရောမအောင်ပါလဲ။ရှင်ပတ်စံဘေးမှာကျွန်မလေးစာပြောပေးမယ ဆရာမင်းမင်းရဘယ်ဝယ်စားနေပြန်ပေါ်လေမင်းရဲ့နောက်ဆုံးရတဲ့စင်ကိုအဲ့ဝယ်စားလို့ပြောနော်ဟုတ်ကဲ့ရှင်ပြရှင်ဘာလာလောက်တာလဲကျွန်တော်မင်းသမီးကိုလာတောင်းပန်တာဖြစ်မှမဖြစ်ဘူးသူတော်တော်စိတ်ဆိုးနေတယ်သိပါတယ်အဲ့ဒါကြောင့်ကျွန်တော်လာတောင်းပန်တာပါတကယ်လို့ကျွန်တော်တောင်းပန်လို့မရအောင်ဆိုင်ခါယူပဲကျွန်တော်ကစားတောင်းပန်ပြီးပါโอ้โหได้ขึ้นมั้ยโหแม่นมิอ่ะชื่อโตโตเสิกซู้နေတာโหจม้าเปลี่ยนล่ะတော့လीရှင်ลิงเนี่ยเจ้านี่ကိုပြောပြီးတော့လीอ่ะ तू อยากခံစားနေရတယ်ပြီးတော့จม้าကိုလည်းလीโหမမင်းမဆမ်းမနဲ့ရှင်ကိုငှားပါမလားဆိုပြီးတော့ तू สู่တယ်โห तू ဟာလीลิงเนี่ยညာได้လို့ဆိုอย่างม้งล่ะผิดมันไม่ดีหรอกติล่ะแกทําไมไม่ပြောแกเจ้าอย่างต้อมมั้ยโหไม่ต้อนเลยดิไม่ต้อนดิชิมาละละจ้ะจนแม่นมิยต้อมแม่จ้ะมัมมี่ไดรเดอร์ซีนัมเบอร์บลาดเดซีนัมเบอร์18เดะนี่แหละญาณาวซ้องย้ายเดอวิเศษเดก้าเรมาเลยมั้ยကျေးရာသူလူပူသည်နေခဲ့ရနေပါဘီယာတော့ဖြေကြပါဟာမင်းတို့ကဘီယာတော့ကိုလာခေါ်ကြဟာဟုတ်တယ်လေဖေပြင်မှာရာသူလူကပူပဲအဲ့တော့ဘီယာအေးလေးကိုတောက်ပြီးတော့မင်းမလာလေးတွေကိုမျက်စိအစာတော့ကြွေးပါမင်းများဝီခံစားလို့ရအောင်ဘာလို့နေအောင်လာခေါ်တာနော်ဟုတ်တယ်ဖင်းနေမင်းနဲ့လေဒီတော့တဲ့ဟိုမထွက်နိုင်တော့သိလားဟ
ไล่တော့อูมิน่ามิน่าตั้วจ่ะฮะไม่ยังไม่ไล่อูตะแกไม่ไล่อูล่ะอ๋อแต่แกไม่ไล่တော့บ่าวสมมาเว้ยนี่เนี่ยสาบิอ่ะงาไม่ก้าวหน่าหลุดတော့ก้าวหน่าดิบ่าหลุดတော့อ๋อฮะเนี่ยဒီကောင်ပကူကနေပြန်လာလေကဒီကောင်ပုံမှန်မူမှန်မှန်တခုတော့တခုပဲဟဲ့အေးကွာဟဲ့တယောက်ယောက်များပြူစားလိုက်လာမယ်နော်အော်ကောင်မလေးတက်ကပြူစားလိုက်တာပါဟမ်ငါ့ကိုပြူစားလိုက်တဲ့ကောင်မလေးကမေရတီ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 ဟောမေရတီမေဟာယောအဲ့နာမည်ကိုရင်းရင်းနှီးကြားဘူးနေတယ်လို့နော်ဟုတ်လားအေးဟောကြားဘူးမှာပေါ့ကွာမင်းတော့လေအခုနာမည်ရမ်းကြည့်နေတော့ညမော်ဒယ်လေကွာတော့ညမော်ဒယ်အေးဟာဟာရရရမင်းပေါက်ရရကြောတယ်တကယ်ဟုတ်လို့လားကွာရမင်းကလေငါမင်းပေါက်ရရရှောက်ပြောစရာလားကွာငါတကယ်ပြောနေတာငါသူ့ကိုစားတွေ့လိုက်တဲ့အချိန်ကစားတာငါစိတ်ထဲမှာဘလို့ဖြစ်သွားလဲမသိဘူးကွာငါသူ့မိမင်းချင်းချင်းပြီးသွားတာနော်မိမင်းချင်းချင်းပြီးသွားเออเอาล่ะจมดีนี่ดิฉันอ่ะสาบีงาไม่ก้าวหน้าไม่รู้တော့อู้ก้าวหน้าเลยไปหลุดออกอ๋อฮะเนี่ยไอ้เมียดิอ่ะกว่ามึงเปลี่ยนชื่อมาโอเตจ้ะเอ้ยทําไม่ได้กว่าพ้งละอย่างมานามเอ3ลงเนี่ยเนี่ยบ๊ายบายฉินหนอมเนี่ยเหรอเตยอ่ะเอ้ยกูฉินไปกว่าอ่ะหาจองซินซ่านี่ละเว้ยหาอีตุ้ยนี่เลยสุดอคู่หลุมิวไอ้ซัสซัสนี่ชื่อยาดิอยู่ดูมาชูเนี่ยวะว้าพี่อ่ะช่างด้วยมั้ยเนี่ยชีชูเลยหนูเกลๆๆตั้วไปว่ะไม่ตั้วได้ตั้วได้ว่ะไล่เลยไม่ไล่เลยเอามาไล่တော့บ่าวเฮ้ยสิเมียเมียตั้วได้จ้ะมิงลาเต็นหน้าใส่เมียตั้วได้ตั้วงามาคอมพลีทเอาไปตุ้ยละแกตั้วတော့เอ๊ะอีมาอีมาพออีมาเดี๋ยวชูกันเนี่ยจ้องช่องด้วยมั้ยเนี่ยอีกကျွန်တော်တောင်းပန်ရမှာရမှာမမီးရမတောင်းပန်ရမှာကျွန်တော်နေလို့ထိုင်လို့ရမှာလည်းမဟုတ်ဘူးမမီးဟိုသူ့ဘာမှလည်းမမီးခက်လိုက်တာလေဒီဟိုကြီးကိုသူ့မှာမတွေ့ကျင်တာဟိုကျွန်တော်ပြောပါမမီးရသူ့ကိုကျွန်တော်တွေ့ကျင်တော့ပါမမီးရဘူးလုံးပြန်မအောင်မတွေ့ဘူးဟာကဲပါမမီးရဘူးမလေးစပြောင်းနော်မမီးချစ်စရာနော်တော့မတွေ့တော့ပြောပါဘူးမမီးရမမီးရပြန်နေလေစနေလေးလို့စဘယ်သူလဲมามีวะเชิญมาแล้วล่ะจรต้อมมาจรมาจรต้อมมานานนี่บ่รอแล้วแข่งไปมามีมีကျွန်တော်ရပေါ်မှာငွေတွေကလည်းအခုချိန်ကြီးကျွန်တော်မိဘတွေကကျွန်တော်မလင်းတဲ့အောင်သူတင်ဆုံးမခဲ့ရပါဒါမှန်တဲ့စကားပါမင်းသမီးရဲ့မင်းသမီးကိုကျွန်တော်စားတွေ့လိုက်တဲ့အချိန်မှာမနိုင်ပြောရင်ကျွန်တော်စိတ်ထဲမှာခင်မင်းကျင်းတဲ့စိတ်တွေအများကြီးပေါက်လာတယ်ဘယ်ကနေဘလို့ခင်မင်းလုံမလဲလို့စဉ်းစားနေရရနေပြီးတော့ဘယ်ရလာလဲမင်းသမီးရောတော်လေးမိတယ်လို့ဖြစ်သွားတာပါကျွန်တော်မင်းသမီးကိုလေခင်မင်းမြန်လို့ပြီးတော့ချစ်ရပါတယ်ဗျာရှင်ဘာပြောလိုက်လဲကျွန်တော်မင်းသမီးကိုလေးစားချစ်ခင်တယ်လို့ဆိုတာပါချစ်ခုချက်ချင်းခန်းရတော့မလားမတော့အောင်လားကျွန်တော်တောင်းပန်တာမင်းသမီးနမကောင်ဆိုရင်တော့ကျွန်တော်တောင်းပန်တာကျွန်မအောက်ကအဖွဲသားလို့ခေါ်ပြီးရှုပ်ဆွဲထုတ်ခိုင်းတယ်နော်ဟုတ်ပါမေ့ချင်တယ်ကျွန်တော်ရေစခန်းမှာပို့အောက်ကအဖွဲသားရမယ်ကျွန်တော်ဝိုင်းထုတ်ကျွန်တော်ပါပဲဖြစ်ဖြစ်
ရှင်တော်ပြောခဲ့တယ်လူပဲသွားပါလို့ရှင်ဟာ sorry ဘယ်ကွာဆရာကျွန်တော်သွေးလုတ်ခိုင်းမှာဆိုကျွန်တော်သွေးလုတ်ထားတာပါကျွန်တော်အဲ့ဒီပဲချော်ပေးရမလားရပါတယ်ခေစားမရှိပါဘူးသင်မေဆရာစီကစနိုင်ရဲ့ဘုရားလဲတော့ပါလေသူမင်းတို့ရင်းဘာဖြစ်လဲမင်းမင်းမင်းဘာလုပ်လဲဟာဘာမှမဟုတ်ပါဘွာပြေတို့ပလင်းခိုင်လာတဲ့လူနဲ့ဝင်တိုက်ပြောပြေတယ်ဟာအာကျန်ပါဈေးဆိုတဲ့အတန်ကြားနဲ့မင်းတို့ရအမြင်မကြည့်ကြဘူးအာကိုးခြင်းစိတ်တည်းမရှိဘူးအဲ့ဒါကြောင့်ငါတို့ကအလုံးနဲ့ပဲတက်တည်ပြချင်ဒီကလည်းမတော်ရမှာသူတွေပါမသိနေကျွန်တော်အလုံးပေးပြီးဘာမှတော့လို့မရတော့စိုက်ပါကုန်ကဲလို့မင်းတို့လူသိန်းတွေကိုလက်ခံလာတယ်ဆိုရင်မင်းတို့ကဘုသတ်တယ ကျွန်တော်ပြည်သူတွေတကယ်ဒုက္ခရောက်တဲ့အချိန်မှာရဲရီလာခဲ့တော့မယုံနိုင်ဘူးပြန်တယ်ဆိုတော့ရဲရီယုံကြည်မှုရှိတင်းလင်ခိုင်းလို့မမကြီးကလိန်မိသွားတာပါမပြောလိုက်ချင်းမငယ်မြင်ဘုမရဘာခါလိန်ရဲ့လိန်ကြီးလှုပ်ဖြုတ်ပြင်မလှုပ်ပါနဲ့နောက်မလိန်တော့ဘူးနော်ခုမှမလှုပ်ပါလိမ့်မယ်ပြောင်းမလို့ဆိုင်းမခေါ်ပြီလားဘုဆိုင်လာပေါ်လားအာမလှုပ်ပါနဲ့ပြတ်သွင်းအမတားစင်းနေတဲ့ထုံးမိကောင်မရမသိဘူးဘာကြောင့်လဲThank you.
တယ်မှာလည်းလိုက်တာခုဒီရတယ်ကွာတကားကြီး6ပါးမှာ၄ခုံးကိုယူ2ခုံးကိုပဲဆိုတာရှိတယ်လေမေသူတပားအတွက်လည်းအကျိုးရှိရဲ့ကို့အတွက်လည်းအကျိုးရှိအဲ့လိုကိစ္စဆိုဆိုလေးမရတယ်အာမေအတွက်ဘာအကျိုးရှိလို့လဲလို့ဟာရှိရဗောမေရဲ့ကို့လိုမျိုးမေကိုအရန်ချစ်တယ်ချစ်တယ်ပြေမရလေအပြောရလဲကာအိုက်တင်ရလဲကာမေတော့ဖြစ်လေအဲ့ညာကိုတကယ်ဖြစ်ဘူးဆိုပြီးတော့စိုးရင်လိုက်ရမင်းနဲ့တွဲပြီးရရင်ညင်းမင်းသားတွေထထအိုက်တင်ကကောင်းနေပါပြပါကိုအဲ့ညာလေကိုမျိုးအောင်အရန်ကျေစွတ်တယ်နေပြလားသူစီကဓာတ်ချောင်းတွေးအတူရရလိုက်တာမှာမင်းစီကအချစ်ကိုရဖို့ဖန်နေတယ်ဖြစ်သွားတယ်အဲကြောင့်ကိုမျိုးအောင်ပြောလိုက်ပါလေမင်္ဂလာဆောင်မိမယွင်ကို့ကိုပြောလို့လိုအပ်တာမှန်သမျှအားလုံးကိုကူညီပေးမယ်လို့ကိုနောက်ဆုံးမေးရမလဲတော့ကိုမနောက်တော့မလိမ့်ရတော့ကြာရှင်အိမ်တော်ကြီးဖောက်ပြန်နေလို့ရှင်မိမကျွန်တော်လာပြောသွားတယ်အဲ့ဟုတ်လားဟုတ်ပါတယ်မမလေးကျွန်တော်အပျော်ရှာမိခဲ့ရမှန်ပေမဲ့သူ့ဘောမှာလင်းဝတ်တရားမပြတ်ခဲ့ပါဘူးကျွန်တော်ရရဲ့လာဆောင်ငွေတွေအားလုံးသူ့ကိုအကုန်ပြန်ပေးပါတယ်တော်စမ်းပါရှင့်မိမပြောတော့တပြားတစ်ချက်မှရှင်ပြန်မပေးဘူးတဲ့ဒီမှာရှင်တို့လိုအိမ်တော်ကြီးဖောက်ပြန်တဲ့တဲ့ယောက်ျားတွေကြောင့်မလို့မိမတွေဒုက္ခရောက်နေရတာဖောက်ပြန်တဲ့ယောက်ျားကိုကြည့်ပြီးတော့ပျော်နေတဲ့မိမတွေဒီလောကမှာတယောက်မှမရှိဘူးအဲ့လိုယောက်ျားမျိုးလေကျွန်တော်သိမ့်မုန်းတယ်ဒီနေ့ကစပြီးရှင်အလုပ်ထွက်လို့ရပြီဒါရှင်အတွက်နင့်နာကြီး3လဆောင်မန်နေဂျာထုတ်ပေးလိုက်မယ်။သွားတော့ရှင ขอไม่รอเท่านี้แหละอันนั้น3ล่ะซะเน่นาชีไปพี่แล้วดินี่แหละลุกทุบไปเลยมาซ้ํามาเลยเนี่ยมาดิใส่ท้าแล้วยังกองเลยพี่ก็ยังแล้วเจ็บตาเลยไม่เป็ดตาลงไม่อยากกูลาอย่างอะปิ่แม่เนี่ยมีตาสู้ปิ่ไปพี่แล้วตูรู้อ่ะนอกกว่ามาเปาะชาจริงนี่จ้ะล่ะอะม่าก็เลยจันเนี่ยเกษาอกลงน้าเลยไปไหนไอ้ไอ้หนองนี่ผอกเปลี่ยนน่ะแล้วลงว่าน้าไม่เลยไปไหนมาอ๋ออะสู้เลยไอ้กูเว้นหมองไอ้เนี่ยมาน้อกูสัญญาตัวอะม่าอ๋อไม่ฉิดต่อโลน่าอเปาะชาอะม่าบาเกซะเนี่ยล้นคว้าไปไล่หนออะม่าอะเช่นน่ะตึกขาเลยตะแทบปูไปแล้วตําหมดทาตะเลนน่ะเมียสนิทกูล้นว่ะคว่ําไม่ลงเมียคอที่มาย้ายเนี่ยสภาด้วยสวนยันตะชูปิ้งขึ้นมาตั้งให้อ่ะมั้ยอะล่ะโหมันแน่ผ่นตัวมั้ยโกแล่นเปล่าวันนี้เราจะมาแล้วเมียต้องเรียกเราตัวจําไม่ทันเลยอ๋อพี่ก็เลยมาอาสาเนี่ยเนี่ยจะให้กูไม่โกไกลไปเลยโกสะสะลาแกเนาะเดี๋ยวเลยอ่ะจะน่ะบ่เมียกูมาปี้จีมาดีฉิตุนี่เดียวไปเสียขึ้นไหนกูเย่นะโลตะคาขึ้นไหนมีสิทําไมเมียลุบเป็ดพี่รอกูจะลุบนี่ชุบมาสิสักหน่อยกูอ่ะนี่สภาเราตลอดแล้วตีล่ะไอ้หล่อเมียวเปล่าเลยเนี่ยแมงคลิปเนี่ยกูญาพี่ปะเนี่ยกูญาพี่ပြောพี่ๆแล้วสรเอาอารมณ์ป้องไล่เองเดี๋ยวเดี๋ยวเลยสิอ่ะกูเนา
မင်းကမဆနဲ့နော်ခရီးသွားကနေလာကနေမေးစိတ်မကောက်ချင်အလကားစားပါဘယ်ကိုပြောပြီးသွားပြီပဲကိုမပြောင်းမရှိရပါဘူးဟောမီဟိုအမအမလိုက်တယ်မေမျိုးကနေပြောင်းတော့လို့ရှင်တဲ့အိမ်ကိုလာခဲ့ပါအောင်တဲ့မေကြိုက်တဲ့ရွှေတာခေါ်ဆိုချက်ထားမေတဲ့အဲ့ဆိုမမကိုပြောလိုက်မေပြန်ရအောင်ချင်လာခဲ့ပါမယ်လို့哎呀你没白睡干嘛你要不要拿我来干嘛呢哎。这种红色比如说不会拿给你都拿路线都有好看的呢。OK, 继续去马来西亚。来呀他都看见了。你都以为你都还得你还得来找我。ဒီလိုပါဒေါကင်ကြီးကသူ့မိလေးကိုဒီဆေးရုံမှာဆေးရုံနဲ့တည်တာပေါ့အဲ့ဒါငါနဲ့စကားဆက်မိရင်လည်းမင်းကငါတကယ်ချင်းမသိဘူးရော तू ကမင်းနဲ့စကားပြောချင်တယ်ဆိုတော့ငါဖုန်းဆက်လိုက်တာပြောပါတော့ဘာပြောရရှိလဲဒီလိုပါမောင်ရဲ့အတော်တို့ကနေမှနေကြတာပါလွန်ခဲ့တဲ့၈နှစ်လောက်ကညတည်တာတယောက်ကိုဝင်ကြီးနဲ့အတော်တို့စီကိုရောက်လာခဲ့တယ်ဘာရလဲမင်းမရရလားညတီရတရားမိဖွားပြီးမိရင်းထဲမှာပဲဆုံးသွားခဲ့ရှာတယ်ကွယ်အဲ့ဒီအချိန်ကစပြီးတော့မိလေးအလိမ္မာကိုအတော်ကားပဲပြုစုစောင့်ရှောက်ခဲ့ရတယ်ပေါ့နေပါဦးတော်ရယ်တော်ဦးပြောရဲ့ကိစ္စနဲ့ကျွန်တော်နဲ့ကဘယ်လိုပတ်သက်မျိုးလဲမသိဘူးဒီလိုကညတီတာဆုံးသွားတော့သူ့ရဲ့ခီးဆောင်အိမ်ထဲကနေပြီးတော့ဒီစာအုပ်လေးကိုတွေ့တယ်လေဒီစာအုပ်ထဲမှာပေါ့သူ့အကြောင်းရင်းသူ့ချိုက်တာတွေရေးထားတယ်ပေါ့ဟောဒီမှာအဲ့မင်းတို့အိမ်ကိုစောင့်ရောက်တဲ့အကြောင်းလည်းပါတယ်ကွာအဲ့ဒီတဲမှာမှာဒီမှာရောက်ကိုဖုံးနဲ့မှာရွက်ပြီးတော့ကိုဝင်ရခဲ့တယ်လို့ရေးထားတယ Thank you.
ူတောင်းမှမယ်ဆန္ဒရယ်ကိုယ့်ရဲ့ချုပ်ရင်းချက်ကြောင့်ဆန္ဒအရန်လိုချင်တောင်းတနေတဲ့တာသမီမရနိုင်တာကိုခုလိုပါကွာကိုယ်ကိုတောင်းမယ်ဆရာမလို့ပါကိုယ်လည်းဆန္ဒပြစ်မတင်ပါတာသမီကံပါပလာတယ်ဆန္ဒဘဝကိုပဲဆန္ဒဝန်နေတာတခြားမိသားစုရင်ဒါရီသမီးနဲ့တိုက်တိုက်ဝန်နေရချင်းဆန္ဒဆန္ဒလည်းလည်းဝန်နေမလို့ကွာကိုတို့တခြားနီးနားတစ်ခုရှာပြောတာဒါပြီးစူးစမ်းကြည့်ရမယ်နော်ဒါပြီးစူးစမ်းဘုံနေတာကဲတိတ်တိတ်ဘုံနေတာကိုရဲ့ချုပ်ရွေးချက်ကြောင့်ဆန္ဒအရန်လိုချင်တောင်းတနေတဲ့ဒါသမီးမရနိုင်တာကိုခုလိုပါကွာအေးစိုးခန့်လာဒေါခင်ကြီးတို့မြေဖို့အမေခဏခဏခေါ်လာပြီလို့ရအောင်အေးကျေးဇူးပဲနောက်ဦးချက်ချင်းမင်းစီပါလာသိချပါပါအခုလည်းတော်တော်တက်တာနေပါပြီကွာနောက်တရနေ့လောက်ဆိုရင်ဆင်းရောဆင်းလို့ရပါပြီကျွန်တော်တမီလေးကခေါင်းဆောင်ဆောင်ချတော့မှာပါတော့အေးပါကွေအတူကလည်းအသက်အရွယ်ရလာပြီဆိုတော့မီးလေးကိုကောင်းကောင်းမဆောင်ရှောင်းနိုင်လို့ပါကွေကျွန်တော်နားလေးပါတော့ပြန်ဆက်မြင်တရားလို့အာရပါတော့1 2 3 4 go ကျွန်တော်အမေကနေမကောင်းလို့ပါဆရာနောက်ပြီးတော့အမေကဟာဒါလေးအမေကဲမျိုးရည်မင်းထွက်လိုက်တော့ငါကိုယ်တိုင်ပဲဝင်ပြောဆောင်တော့မယ်ဘယ်ဘယ်ဟာတော့ဒီကဒီနားလေးရှိလို့တော့ဒါတော့တို့နေဖို့အတွက်ကျွန်တော်တိုက်ချိုင်းကပေးထားတာပါ။ဒါလေးကတော့အမီလေးဝတ်ဖို့တော့ပေါ့နော်။ဒါတော့အေးသုံးစီပါ။အေးချင်းစပြမာလေကွအမီလေးဖွားဖွားနဲ့ပဲအတူတူနေနေနော်။တပည့်အလုပ်တွေပြရမယ်အမီလေးစီပါလာနော်။တပည့်ကတမီးကကကကကကမလေးဦးလားလို့တပည့်ကလူရေအားရှိရလေတမီးရဲ့ဒီအခုလိုမျိုးအလုပ်လုပ်မှတမီးလေးကိုအခုလိုဝယ်စားတယ်မုတ်တယ်ဝယ်ပေးနိုင်ပါဘူးဝယ်စားရင်ဘုခင်မရနိုင်ပါဘူးတမီးကလည်းကူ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 နေတယ်ဒီဘယ်မှမသွားပါနဲ့နော်တမီးလေးဖေဖေကိုစီးညံ့အောင်မလုပ်ရဘူးလို့
คไอ้เราไปจีรมองลายอย่างนี้มีเลียงเงี้ยเงี้ยลีเดียมีแบบมีแดงเงี้ยนี่แหละคลีสุรอผิวมีสีออกกับเปียงมาสู้ยังนี่แหละกวยเราไม่ไกลไหนแล้วใบยันลงนี่น้ำตีโอ้สีวันนี้บารีวันนี้ลงนี่มาบ่เมย์สีวันวันนี้เราตุกใบลงไปเลยเมย์ฟงก่อนเราตุกไกลยันมาบ่เมย์ดีกว่าอยากจะตุกฟงลงมาขอดีเมย์ขอเราเลยไม่ไกลเมย์ที่เราดีรู้ลาชูรู้เราไม่ยังยังงงยังมาเมย์นั่นชิ้นใหญ่ชิ้นอ่ะฮะตามีเรื่องอะไรมากูคุยตามีเอาเลยเอาเดี๋ยวเลยเมนูเมตาซูรีเอเดียนี่ฮะน้ำมาชิบิดาลีตมิลีเลมายาเดียนี่เนี่ยเมียเดียนี่อยู่ใต้เสจิโร่พี่อะมาดูรู้ว่ามาเล่นมาเต็งกันเนี่ยกูพงนี่เอาเนี่ยเดียนี่เนี่ยตมิลีเอเดียนี่อยู่ใต้เสจิโร่พี่อะตัวดูนี่เลยว่าไม่พี่ไหนนะว่ากูว่าคลีไม่ยากไหนมึงเลยสุกันดีกีสาวกูกว่ามาเนี่ยมาเมาอะไรอ่ะมาสนาคลีไม่ยากไหนนะกูพงนี่อย่างจังไม่พอกว่ามัสนากูไหนกว่าตาตมียาไหนเนี่ยฉีนี่ไม่ชินะเอาเดี๋ยวไล่อ่ะอย่าเบียวเบียวไว้นะว่ามัสนาไม่ยอมนี่ละดีเกษาโอ้มัสนาตีรู้ใช่แช่พี่รอใส่ที่ใครมาสู้เรด้วยเมื่อกูพงนี่อย่างว่ามัสนาคลีไม่ยาไหนนะตู้เจ้ามาสู้พี่รอกูเปียบปงชาเกล่ะมีเนี่ยอะไรมาคู่ตะมีซาเตชะตั๋วไปบ่เข้าได้ล่ะยังอภิเฆรอเตชะตั๋วไปดีมาเดี๋ยวนี้หมัดตันนี่มินจิจิไล่ดิซาวดามาซานาตีตัวเองกูกูบลูมาขึ้นแล้วมาหมอบกูกูรู้ไอ้หนอไอ้ปิ้วกวยตัวเลยแม่ไม่ผิดบ่ไม่ผิดบ่ที่เกซาวมาตาวันชูมาผิดแม Dolly talking you know me อ่ะฉันเอาญาติใดกูเอาดูป่ะล่ะไอ้มันจะมาสกาไปมั้ยนะโอเคโอเคผิดเพียงก็อะล่ะว่าเป้กวย
ไอ้เฉยเนาะจนเราเลยแม้สาวกูยอมนี่แหละเฉยตังไงจีนเนี่ยตุ่ยพี่รอเซ็งกูมาหลุดตัวลงนี่ล่ะจนเรากูยังกูเปลี่ยนล่ะတော့จนเราญาติมาดูจนเราสงสารเลยคลีมวยพี่ส่งทัวร์ไปสู่ได้เจ้าไอ้คลีโอดอลี่อ่ะเว้ยส่องชอบทาได้สู่ได้เจ้านี่จนเรากงจ้าบาเลยดอลี่ดอลี่ดาเนี่ยตะมีเลยเหรอตะมีเลยตุ๋ยเนี่ยเปลี่ยนทัวร์เลยดิตู้เป็นเนี่ยเปลี่ยนตัวเลยโอเคถ้าสุนีบ้องตัวเลยตะมี้เนี่ยตู้เป็นเนี่ยเปลี่ยนด้วยเนี่ยล่ะโอเคกล้วยโหอกูแลมีลีพยานนี่พี่รอฮอดิไตคันเอาหน้าไปท่าได้ด้วยโทลีเนี่ยมีลีรู้ที่มาไปหนีจ้ะเลยอะสุเราเปลี่ยนละมั้ยดอลี่เราพ้นนำแมดอลี่โอไปท่าได้มั้ยตู้เปลี่ยนละรู้สิงเราพ้นเสร็จกันแล้วป่ะเราตู่มาลีโอเปลี่ยนขอจริงเลยสุดแล้วเจ้าของเราตู่เนี่ยสกาเปล่าจริงကျွန်တော်လေးစားပြောဘုန်းနာပါမယ်เนาะတော်လေးဆက်ပြအောင်စကိုင်းနေပါကျွန်တော်ပြပါမယ这下楼没心放了我们三姑，没事找来嘛干娘让不老当老小女的，俺家边家里别着忙。啊，提了还没？过来，姑好歹给啥样嘞？俺家老小女的，别了姑姑，俺老姑来过问姑别你样的，别那俺家一点。俺钱老少的嘛啦，俺的钱少了没少了，表什么？แม่มาติ๋งบาเมียโคจังโคว่าลงนี่โลแม่อู่สะตวยเผ็ดท่าละเฮ้ยตะมิกิยောက်เลยหลบจริงนะตัวมันโลขอไล่ตาเลยพี่เพลโลขอไล่ตาเลยตะมิพี่เพลมาโลพี่เพลโลขออ่ะบาพี่โลแลอันเกยอ่ะถ้าซุชิอ่ะคลีเตียวโอ้จะมาเลยอ่ไปกันเลยอ่ะมาดูเลยมาดิบัตตาไก่
မြန်လွဲပြီးတော့နေရာတာဖလာတာနဲ့ညားရမယ်လေဒီလိုလေဆောင်းလည်း living together နေရအောင်ဖေးဖေးအကိုမလုပ်ပါနဲ့တော်တော်ကြောက်ပါလေကွာအကိုကျွန်တော်ဘာဖြစ်လို့ထူလာလဲမင်းเจ้าနဲ့ငါမသိညာမှတ်နေလားငါသမိုက်တွေပြောပြလို့ငါလိုက်ဆောင်နေပြီအေးမင်းတကယ်ရင်ဒေါက်တာဆိုးခန့်ငါ့ကိုအားလုံးပြောပြပြီကွာငါတို့မျိုးရုံးမှာမင်းလို့လှုပ်ရမျိုးလှုပ်ရတရားမှမရှိဘူးကွာမင်းကွာအခုမင်းရဲ့လှုပ်ရကြောင်းငါတို့မျိုးရုံးဂုံတိတ်ခါရောမိဘရဲ့ကိုယ်တိုင်ကဘလောက်တိရတော့မင်းတိတာတူမတူမတော့တော့ထင်မှာဘူးဆက်နေမိပါမယ်လေမာလီကမောင်လေးရဲ့သမီးဆိုတာဟုတ်လားမောင်လေးနဲ့ညတည်တာနဲ့တကယ်ဖြစ်ခဲ့ကြတာဟမ်ဟဲ့မင်းတို့မင်းတွေလည်းမကြောက်ဘူးပြန်ပြေးလိုက်ပါဟုတ်ပါတယ်ဒီမလေးကမင်းဖြေပါကုန်လေမင်းကွာကိုမအဲ့လိုတော့ကြောင်းမရှိတာရှိရတာနဲ့ဟမ်မင်းမလို့မေဒီကိုယူငါတော့ပြောခိုင်းတော့ကမင်းကဲပါကိုရေတော့ပါတော့နောက်ကြောင်းပြန်ပြီးပြောနေပါနဲ့ဆန်တော်တို့အကောင်းဆုံးဘယ်လိုလုပ်ပြီးကောင်းလဲဆိုတာစဉ်းစားကြမယ်လေနော်အော်မင်းမေလုံးကျင်လာကြောက်ကွာငါဘာမှလာတိုက်မင်းမင်းနဲ့ဒီနေ့ကဒီကောင်းနဲ့ပတ်သက်တာငါဘာမှတောင်းဝင်မယူမဆိုင်မကောင်းဖြစ်နေပါမင်းကွာစိတ်ဆိုးနေအချိန်မှာဒီလိုပြောတာပါစိတ်ထဲမှာမဟုတ်တာနဲ့လက်ဖန်ကြရင်လိန်မာလေးကိုအေးကိုခေါ်ခဲ့လိုက်နော်ဆောင်ပြပါပဒီနဲ့ရံပြစ်ထားတဲ့သူမျိုးကလည်းတော့
တမီးကိုပြေးဆန္ဒပြောပြလိုက်တမီးရဲ့ဖေပြားလေးတမီးနဲ့မောင်ရဲထုတ်ခဲ့မိင်္ဂလာကိစ္စကိုအញ្ញံဆုံးစီစဉ်ခြင်းနဲ့တာတမီးရဲ့ဆန္ဒကိုမီးပါရီတွင်းနေတာလေမီးမီးနေတယ်လေဖေရောမီရောပဲကောင်းတယ်လို့ဆင်ဆင်လိုက်ပါသမီးဘက်ကဘာမှညင်းကြမရှိပါဘူးဒါမဲ့မိင်္ဂလာကိစ္စရောသမီးလက်ခံတဲ့အလုပ်တွေကုန်ပြီမှလည်းဆင်ဆင်ပြရစဒါဆိုလို့ရှိရင်စစ်ဆက်ပွဲအတွေ့မောင်ရဲထုတ်ခဲ့မိပါလိမ့်မီးမီးအကြောင်းကြားလိုက်တော့မယ်နော်မင်းညနေမှာဘလောက်တောင်ခံစားနေရမလဲဆိုတော့မနားလေပါတယ်ဒါပေမဲ့ဖြစ်ချင်တာရင်ဖြစ်ခွင့်မရတဲ့အချိန်မှာဖြစ်တင်တာပဲလက်ခံတာစူးစမ်းပါမေးပေါ်မှာဘာတကထက်လေးတို့ဖြစ်သွားခဲ့ပြီ။အရာရာကိုဖန်ဆင်းနိုင်ခွင့်ဆိုတာဒုဗျာတစ်ခင်ပဲဖန်ဆင်းနိုင်ခွင့်ရှိတာ။ဒုလူသားတွေကတော့ကိုလုံနိုင်တာဟောပဲလုံပိုင်ခွင့်ရှိတယ်။ဖေတော်မင်းသမီးလေးကိုချစ်တဲ့စိတ်နဲ့အရာရာမင်းပြစ်လိုက်ပါဆရာဆရာဘာလုပ်လဲဘာလုပ်လဲမီလေသမီးလေးကဟိုးအင်ရလားဟုတ်ကဲ့ဟောအေးသမီးပြပင်နာမည်ကဘာလို့လဲသမီးပြပင်နာမည်ကဦးထုံးနာရဟောအေးသမီးမိနာမည်ကရောတော်မြတ်တူတာတော်မြတ်တူတာလားအော်အေးအသမီးလေးနာမည်ကရောသမီးနာမည်ကအလိမ်မာဟောဟာနာမည်လေးချစ်စရာလေးပဲလိမ်မာတဲ့ကြည့်ဟုတ်ဥဟာသမီးမမေရဲ့တငယ်ချင်းနော်မှတ်ထားဥကိုလည်းသမီး
သမီးရေအခုဦးတော်ဟိုးနာမှာမုံသွားစားမလို့သမီးလိုက်မလားမလိုက်ဘူးဖေဖေဆူလိုက်မယ်อ๋อมะสู่บ่อู้อ่ะไล่ปู่พี่รอเปลี่ยนเปลาะไปมาบ่มะสู่เสียบ่โอเคลามาเปลาะเนี่ยจ๋าเลยล่ะลาตะมิล่ะลาบ่ตะมิเนี่ยตะมิตะมี้เลยตะมี้ซ่าจ๋าอย่างล่ะเพเปียยอกดิล่ะตะมี้เอ๋ยเพเปียก็เปลี่ยนไม่อยากเลยงั้นตะมี้ซ่าท่าอย่างเลยเนาะเปลี่ยนลาแล้วมาอ่ะเพเปียอ่ะไม่อยากเพเปียเปลี่ยนลาว่าไปกูซ่าแล้วตะมี้เอ๋ยดีปองนี่ซ้วยเนี่ยมั้ยปองว่าน้ามาซ้วยลุยาได้ตะมี้เอ๋ยอ๋อน้ามาซ้วยบาพาซ่าอุจิละตะมี้อ่ะตะมี้โหมีกูจ๋าอย่างล่ะพี่รู้จ๋าค่ะเออมันน่ะเสียอย่างมันเสียนานไอ้กูพี่เค้าไม่ได้อ่ะซาอูล่ะไม่ดีฉันไม่ได้งาบัวกันซูมุมมองจ่ายเลยไอ้เนี่ยกูก็ยึดดีไอ้เนี่ยกูก็ခဏလောက်လာတွေ့ပြီးလိုက်ပို့ပေးတော့ငါနဲ့တော့မမိကြတယ်ဘာဆက်လို့လဲဟုတ်တယ်ဖြစ်တယ်တည်ရနေနေခဏလောက်ရောက်ပြီဘယ်လိုလုပ်ရမလဲခဲ့ကြပါဒါဆိုအလိမ်မာလေးကကိုကိုတူပြီပေါ့ဟုတ်လားမဖြစ်နိုင်ဘူးကွာအလုံးဝမဖြစ်နိုင်ဘူးဒီကောင်ကများတိကရှောက်ရေးထားတာမဖြစ်နိုင်ဘူးအလုံးဝမဖြစ်နိုင်ဘူးကွာဆန်လာဆန်ဟောပါဒီထဲမှာရေးထားတယ်ကိုယုံနေရလားကိုကိုဆန္ဒတယောက်တည်းပဲချစ်ခဲ့တာပါကွာကိုကိုဆန္ဒကိုပဲလက်ထပ်ခဲ့တာဆန္ဒနဲ့ကိုကိုလက်ထပ်ပြီးတဲ့အခုချိန်ထိမိသားစုတိတ်ခါကြားမဲ့တဲ့မျိုးဆန္ဒကြားဘူးလားဟမ်ဆန္ဒကြားဘူးလားဆန္ဒမင်းကိုမင်းနဲ့ကိုမင်းနဲ့ဖြစ်အောင်လေကွာကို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 ဘာဖြစ်နေကြလဲကျွန်တော်ရဲစခင်မှာအလုပ်ဆင်ပြီးခဲ့တယ်အဲ့ကိစ္စဖြစ်နေတာမဟုတ်ဘူးဒီစာပုံကြီးမှဒီစာထဲမှာရှောက်ရေးထားတဲ့ကိစ္စအဲ့ဒါဖြစ်နေတာဘုကောကိုဒီစာကိုဘယ်ရရလဲသမီးပုံဆွဲနေလို့အဲ့မှရှိ
်ကြည့်လိုက်တာ။သမီးကတော့ဗီဒီယိုကြားထဲကတွေ့တယ်လို့ပြောတာ။ဒီစောက်ထဲမှာရေးထားရဲ့ကိုဖုံးဆိုတာလေကျွန်တော်ပဲနေမမရဲ့ဒါဆိုနောက်မှာရေးထားတယ်ကိုကြီးဖုံးနေအောင်စာရေးပြီးအသိပေးရမယ်မမဆန္ဒသိကိုကြီးကိုစူတော့မှာမယ်လို့ဆိုဘာဘာစကားရဲ့အဲ့ဆိုအဲ့ဒါလည်းလေဟိုအဲ့ဒီခေါမလေးကဟိုအမနဲ့ကိုကိုတို့ခေါ်လို့ဒီအိမ်ကိုရောက်လာတာဆိုတော့ကျွန်တော်နဲ့အကြောင်းတွေကိုကိုကိုအခုညီတောင်းချင်တော့နေမှာမမရဲ့ပြီးတော့ကိုကိုကလည်းခလေးမရနိုင်လေမမရဲ့ဘာလဲစမ်းမင်းကမယုံသေးဘူးလားအေးအဲ့ဒါဆိုတော့ငါ့ရဲ့ DNA နဲ့ခလေးရဲ့ DNA ကိုတင့်ကြည့်လိုက်ကွာဘာလို့စရမှာလဲကိုကိုကဒါဒိတ်နဲ့မရှိတာဗျာဘာမှစစ်စရာအကြောင်းမရှိဘူးအလေးမလေးကကျွန်တော်နဲ့တပြီးပါမမရေဟုတ်ကဲ့ဟွာမင်းပြန်လာကင်ဝင်ရှင်းပြီလေမင်းမရောဘူးလားရောနော်ဆက်စိုးကောင်ဆက်ပြီးတော့ဘာလုပ်ရမလဲဆိုမေးလိုက်ရောဆက်လို့ငါပြောနေဆက ပြီးတော့စိတ်ထိခိုက်ပါဆိုတဲ့တော့မင်းကိုကိုဖုံးရအောင်မဆန္ဒခလေးမရနိုင်ဘူးသူ့ကြောင့်ပါဆိုကိုကိုပြစ်ဖို့ချာတယ်ရှင်းပါနဲ့ဗျာတကယ်လို့မှန်နေတမီးလေးမမြင်ကျွန်တော်ဘူးဆိုရင်လည်းကျွန်တော်တားမှနေရောက်မယ်ဒီဘဝနဲ့ဆက်သွားပြပါမယ်မမလေးပြပါမယ်မမGigi, let me have it, have it.
ไม่ดีเนี่ยใส่มาเอ๊ยแซงหมดจริงๆไม่กูเป็นลมมาไม่ค่อยนานสอดด้วยมีเลยแล้วเมโรเล่มาไม่ใส่ให้ไปถอดอะไรอ่ะพี่อ่ะมาม่าสนาฟงซะจริงๆกูที่มาชื่อสนุกไม่ได้ล่ะบาเลยกูว่าไม่รู้แล้วไม่ขันนะ กูว่าลูกจีเอ็ดว่าเสกปุโรห์พี่รักกูมาตั้งมีเลนเนี่ยไม่เปล่าเนี่ยไอ้ตั้งมีเลนเจ้ามาม่าสนาจูบยาเลยไม่ก็ลงตีไปตัวเองมาพักกันสักชั่วโมงเลยมาเลยโอ้มาลีลายังว่าตู้ยังตั้งมีเลนหลบอยู่ทางกิซาวมาลาชิมยาละ อะไรกันซะชิมพี่อาจารย์รู้ดีรู้แล้วมั้ยไม่ได้เกี่ยวอะไรมาเมาลีลายอย่างเงี้ยตะมีไม่เข้าปุ๊กูพุ่งหนีอย่างเงี้ยตะมีมาใช่อะไรมาเลยอ่ะกูพุ่งหนีอย่างเงี้ยตะมีเข้าใจมามาเราเองเอาเยี่ยวไปต้องมาสู้เลยตู้กูเองคงติดขาดที่ไก่มาสู้ได้เจ้า มองเลียตุ้ดตะมีบาสุบิโอเป็นยาแก่ล่ะมาอะคูโลไม่โอลาวิชิมปะเลยสุราแลไม่โอมองเลียเลี้ยงยาแก่เลยลูกมีตะตะลุเทนตัวมาสุบิโอเอ้าจอกเป็นนี่กูยัดทุกคนละมาทันน่ะเนาะ อะไรจังชีลูกจีอาอาชีพเสร็จตาพี่ป้าชีวิตตัวเนี่ยเปล่าไหมสระเกี่ยวกับเราเข้าใจเปล่ากูเอ้ยเมื่อวันนี้เอาไอ้ชิคก้าอาชีพเสร็จหมดแล้วเมื่อวันนี้เอาเปล่าเลยอ๋อกูเมื่อวันนี้มาใช่ไม่ใช่หรอทีนี้ตาจันนี่สวยยองนี่พอแล้วเมื่อวันนี้เอาแล้วมาตัวทุยเอาเลยเข้าใจเอ้ยกูเลยเอาไปเลยลงมีอะไรไม่ได้จีน่า
ူဒီနေ့